ຕອນແລກມີແມ່ຍິງໂທມາເນາະ ໂທມາແລ້ວບອກໃຫ້ແອັດລາຍ ແອັດລາຍເປັນເພື່ອນເສັດ ສັ່ງເຂົ້າໃນລາຍ ວັນທີ 1 ທີ່ໂທມາ ແລ້ວກໍບອກໃຫ້ອອກບິນໃຫ້ຕອນເຢັນວັນນັ້ນ ເພື່ອທີ່ວ່າຈະເອົາບິນລາຍການຕົວນັ້ນໄປເບີກຂອງຄ້າຍທະຫານກາວິລະ ຈະໄດ້ເອົາເງິນມາໃຫ້ຫຼານໃນວັນທີ 2 ຕອນ 5 ໂມງເຢັນ. ແລ້ວສ່ວນທາງຫຼານນີ້ທຳກັບເຂົ້າແທ້ໆນີ້ຄືວັນທີ 2 ຕອນບ່າຍ 2 ແຕ່ລະຫວ່າງໄລຍະເວລາວັນທີ 2 ອະ ຈະໂທຕິດຕໍ່ເຂົ້າມາຕະຫຼອດເລີຍ ມາເຊັກວ່າ ຄອນເຟີມອໍເດີ ວ່າໄດ້ທຳໃຫ້ແທ້ແມ່ນກໍ ສົ່ງໃຫ້ແທ້ແມ່ນກໍເຈົ້າ. ແລ້ວກໍພໍທຳເສັດປຸບ ເຖິງປະມານບ່າຍ 2 ເຄິ່ງ ບ່າຍ 3 ນີ້ຕິດຕໍ່ບໍ່ຄ່ອຍໄດ້ລະເຈົ້າ. ເຖິງຕອນເຢັນມາ ເຮົາກໍໂທຫາເພິ່ນໃຫ້ມາຮັບຂອງ ແຕ່ກໍບໍ່ມີຫຍັງຕິດຕໍ່ມາໄດ້ເລີຍ. ສົ່ງໄດ້ ສົ່ງຂໍ້ຄວາມໄດ້ຫຍັງໄດ້ຕະຫຼອດ ບໍ່ໄດ້ບລັອກ ແຕ່ບໍ່ອ່ານ ແລ້ວກໍບໍ່ມາຮັບຂອງເຈົ້າ. ເຊັດ 100 ບາດເຈົ້າ ເຊັດ 100 ບາດ ມີກັບຂ້າວ ມີຂ້າວ ມີຂະໜົມ ມີຜົນລະໄມ້ ແລະກໍນ້ຳເຈົ້າ. ແລ້ວນອກຈາກນັ້ນນີ້ມີສັ່ງຂອງຢ່າງອື່ນບໍ່? ແກພະຍາຍາມຈະໃຫ້ຫາອາຫານສຸນຍາກາດສຳລັບທະຫານເຈົ້າ. ສອບຖາມວ່າມີຂາຍທີ່ໃດພ້ອມ ຊື້ໄດ້ທີ່ໃດພ້ອມ. ແລ້ວກໍ ແຕ່ແກບໍ່ໄດ້ບອກໃຫ້ເຮົາຊື້ ຄືແຄ່ຢາກຮູ້ຂໍ້ມູນເສີຍໆວ່າ ຕົງໃດເພິ່ນມີຂາຍຂອງ ແລ້ວຈະໄປດຳເນີນການຊື້ເອງ. ວັນແລກເຊັດລະ 100 ກ່ອນ 40 ກ່ອງ ແລ້ວວັນຕໍ່ໆໄປອີກ 29 ວັນ ຈະສັ່ງ 130 ບາດ ເຊັດລະ 130 ບາດ ເປັນເວລາ 29 ວັນເຈົ້າ. ແລ້ວເພິ່ນອົບຮົມກັນທີ່ໃດ? ແກອ້າງວ່າອົບຮົມທີ່ອຸໂມງ ທະຫານຄ້າຍກາວິລະ ມີຈັດອົບຮົມທີ່ອຸໂມງ. ໜຶ່ງເລີຍຄືເພິ່ນບອກວ່າຈະມາຈ່າຍເງິນໜ້າຮ້ານ ແລ້ວກໍພ້ອມເໝືອນເງິນມັດຈຳ ເໝືອນເງິນມັດຈຳລ່ວງໜ້າທີ່ຈະທຳຕໍ່ໄປທຸກອາທິດ. ແກບອກວ່າຈະມາຈ່າຍເງິນທຸກອາທິດກ່ອນທີ່ຈະໄດ້ຮັບຂອງເຈົ້າ. ແຕ່ເຮົາບໍ່ໄດ້ແຈ້ງເກັບມັດຈຳໄວ້ກ່ອນ? ບໍ່ໄດ້ແຈ້ງເຈົ້າ ເພາະວ່າເພິ່ນບອກວ່າເປັນຂອງລາຊະການ ຕ້ອງມີບິນອອກໄປກ່ອນ ແລ້ວຈະໄປເບີກທີ່ຂອງລາຊະການ ແລ້ວກໍເອົາເງິນຕົວນັ້ນມາຈ່າຍທີ່ໜ້າຮ້ານອີກຄັ້ງໜຶ່ງເຈົ້າ. ປົກກະຕິຖ້າລູກຄ້າທົ່ວໄປເນີ້ຍ ຖ້າເຂົາໂທມາສັ່ງປະມານເນີ້ຍ ເຍີະສຸດນີ້ປະມານກີ່ກ່ອງຄັບ? ເຍີະສຸດປະມານເນີ້ຍເຈົ້າ 35-40 ກ່ອງ. ອັນນີ້ກໍຈະບໍ່ໄດ້ເກັບມັດຈຳເໝືອນກັນເຈົ້າ ແຕ່ເພິ່ນກໍຈະມາຮັບເອົາທີ່ຮ້ານເຈົ້າ ແຕ່ບໍ່ເຄີຍມີ. ລູກຄ້າທົ່ວໄປເນາະ? ເຈົ້າ ລູກຄ້າທົ່ວໄປ. ບໍ່ໃຊ່ປະຈຳເນາະ? ເຈົ້າ ບໍ່ໃຊ່ປະຈຳ. ຕໍ່ໄປຖ້າເຈີນີ້ ໜ້າຈະຂໍມັດຈຳ ຖ້າບໍ່ໂອນນີ້ກໍຄືກໍຄົງບໍ່ຕ້ອງທຳ. ແລ້ວພີ່ຮູ້ໄດ້ໃດວ່າໂດນໂກງຫຼັງຈາກນັ້ນ? ຕອນແລກຕີ 5 ໂມງເຄິ່ງໂທໄປແລ້ວເພິ່ນບໍ່ຮັບ ກໍເລີຍເອະໃຈແລ້ວວ່າໜ້າຈະເປັນມິດສາຊີບ ກໍເລີຍເຂົ້າໄປດູຂອງເພຈຂອງກຸ່ມໜຸ່ມສາວນິຄົມ ແຕ່ບໍ່ຂຶ້ນເນາະ ກໍເລີຍເຂົ້າໄປຂອງຕີ 5 ລຳພູນ ເພາະວ່າເພິ່ນຊອບເຕືອນໄພປະມານນີ້ ກໍເລີຍເຂົ້າໄປຂອງເພຈ 5 ລຳພູນ ແລ້ວກໍໄປເຈີວ່າເພິ່ນມີເຫດການແບບນີ້ ໂດນໂກງແບບນີ້ ແຖວບ້ານໂຮງ ບ້ານທິ ບ້ານທາ ປະມານເນີ້ຍ ກໍເລີຍຮູ້ວ່າໂດນໂກງ.